ော်ရှင်ခရစ်တော်ယေရှုရဲ့နာမနဲ့အားလုံးကိုမင်္ဂလာပါလို့နှုတ်ဆက်ပါတယ်ကျွန်တော်နာမည်ချစ်ပေါ်ပါဒီကနေ့မှာသခင်ဖျားရှင်ပြန်ထမြောက်နေမှာနှုတ်ဘတ်တော်သူတကွာဆင်ခြင်ဖို့အတွက်အချိန်ခါကောင်းကိုပြင်ဆင်ပေးတဲ့ဖျားသခင်ယေရှုတော်ကိုချီးမွမ်းပါတယ် live ဖြစ်ပါတယ်ကျွန်တော်တို့ face to face တောင်းတဲ့တရားမတွေ့ရပေမဲ့စိတ်ထဲမှာတွေ့တယ်လို့ခံစားပါတယ်လို့เนาะဘုရားခင်ကြည်စွာချီးမွမ်းပါတယ်ဒီနေ့ကဘာရဲ့ကဘာကြီးတစ်ခုလုံးရဲ့အပြောင်းလဲတွေကိုကြည့်တဲ့အခါမှာအခုအချိန်ထိပေါ့အရင်တော့ဆိုရင်တော်တော်များများကအပွဲလန်းတပင်မဲ့လှုပ်လှုပ်ဝိညာဉ်ရနဲ့ပတ်သက်တဲ့ကိစ္စတွေပဲလှုပ်လှုပ်လူစုလူဝေးနဲ့အများဆုံးသွားကြတယ်အလဲအများกว่าပဲမဲ့လူစုလူဝေးနဲ့သွားကြတယ်ဒါပေမဲ့အခုနောက်ပိုင်းအထူးသဖြင့်ဒီအတော်တွင်လေးမှာတယောက်ထဲနေရတဲ့အချိန်လေးလူနည်းစုတသေးလေးနဲ့အရေတွက်အကန့်အသတ်လေးနဲ့နေရတဲ့အချိန်လေးတွေအဲတဲဘုံကျွန်တော်တို့ရောက်သွားတယ်ပေါ့ဆိုတော့ဒါဘောင်နားလဲပို့လဲဆင်ဘုရားသခင်ကကျွန်တော်တို့ကိုတဦးချင်းစီတိုင်းကိုတုံတင်နေတဲ့အရာလေးတွေရှိတယ်အဲ့တော့တယောက်ထဲနေရတဲ့အချိန်လေးဘုရားသခင်ကိုယ့်ကိုတယောက်ချင်းတုံတင်တဲ့အရာလေးတွေကိုကျွန်တော်တို့ခံစားဖို့ပါဒီကြားထဲမှာဟောကျွန်တော်တယောက်ထဲနေရတဲ့အချိန်လေးတွေမှာကိုယ့်ကိုယ်ကိုအထီးကျန်တယ်လို့ခံစားနေလားဘုရားသခင်ကကိုယ့်ကိုတုံတင်တဲ့အရာလေးတွေကျွန်တော်ခံစားမိလားဆိုတာကိုကျွန်တော်ဆင်ခြင်ဖို့ပါလို့ကျေးဇူးတော်ချီးမွမ်းပါတယ်အဲ့တော့ကျွန်တော်တယောက်ချင်းဒီတိုင်းမှာဘုရားသခင်ကျွန်တော်တို့ကိုပြင်ဆင်တဲ့အရာလေးတွေရှိတယ်ပြင်ဆင်တဲ့အရာလေးတွေရှိပါတယ်အဲ့တော့ဘုရားသခင်ကကိုယ့်ကိုဘာတွေပြင်ဆင်ပေးထားသလဲဆိုတဲ့အရာကိုကျွန်တော်တို့မြင်တတ်ဖို့လိုပါတယ်များသောအားဖြင့်လူတွေကကိုယ့်ကိုဘာပြင်ဆင်ထားပေးလဲဘာလုပ်ပေးလဲကိုယ့်ကိုယ်ကိုလည်းဘာတွေပြင်ဆင်ရမလဲဆိုတဲ့အရာတွေထက်လူတွေကကိုယ့်ကိုလုပ်ပေးတာတွေကိုယ့်ကိုယ်ကိုပြင်ဆင်စရာတွေကိုကျွန်တော်တို့စဉ်းစားရင်းနဲ့ဝန်နေစာကောင်းတာဘုရားသခင်ကိုယ့်ကိုပေးတဲ့အရာဘုရားသခင်ကိုယ့်ကိုပြင်ဆင်တဲ့အရာလေးတွေကျွန်တော်တို့မေ့သွားတတ်တယ်ဒီကနေ့ကတော့ဘုရားသခင်ကျွန်တော်တို့တယောက်ချင်းစီတိုင်းကိုယုံကြည်သူတယောက်ချင်းစီတိုင်းကိုသင်နဲ့ကျွန်တော်ကိုဘုရားသခင်ပြင်ဆင်တဲ့အရာလေးတွေကျွန်တော်တို့တစ်ချက်ချင်းစီကျွန်တော်တို့လေ့လာဆင်ခြင်ရအောင်လို့ဒီအကြောင်းလေးကိုကျွန်တော်ပုံမှန်တွေ့ရတယ်လဲဆိုရင်အဖက်အဝါဒါစာမှာတွေ့ရပါတယ်လို့ကျွန်တော်ကြမ်းကြက်လေးကြည့်အောင်နော်ဧဖက်အဝါဒစာအခန်းကြီး6ဧဖက်အဝါဒစာအခန်းကြီး6အပိုင်ငယ်30ရာနေစပြီးကြည့်တဲ့အခါမှာကျွင်းသေးသောစကားဟုမူကားညီအကိုတို့တခင်ဖျားအဖျင်၎င်းတကိုးတော်အရှင်အဖျင်၎င်းခိုင်ခန့်ခြင်းရှိကြလောဓမ္မစပြီးကြည့်တဲ့အခါမှာဘာတွေ့ရသလဲဆိုရင်ညီအကိုတို့ဆိုတဲ့စကားတွေ့ရပါတယ်အဲ့ဒီညီအကိုတို့ဆိုတနည်းအားဖြင့်သခင်ယေရှုကိုမိမိရဲ့အသက်သခင်ကဲ့တင်မှရှင်သခင်ဖြစ်ယုံကြည်ဝန်ခံတဲ့ဘသူကိုမဆိုပြောခြင်းဖြစ်ပါတယ်။ဒီမှာနှစ်ချက်တွေ့ရတယ်။နံပါတ်1ကသခင်ဖျားအားဖြင့်၎င်းခရစ်တော်ယေရှုနံပါတ်2တကိုးတော်အရှင်အားဖြင့်၎င်းခိုင်ခန့်ခြင်းရှိကြလောလို့ပြောပါတယ်။ဆိုတော့ဒီနေ့ကျွန်တော်အသက်တာမှာခိုင်ခန့်ခြင်းအင်မတန်အရေးကြီးပါတယ်။ဇာတိကြောင့်စိတ်လုံးခိုင်မာတာမျိုးမဖြစ်စေဘဲနဲ့ဝိညာဉ်ထဲမှာကျေးဇူးတရားထဲမှာကျေးဇူးတော်ထဲမှာကျွန်တော်တို့ခိုင်ခန့်တဲ့အတ္တဓာတ်အင်မတန်မှာအရေးကြီးပါတယ်လို့လောကမှာကျွန်တော်ယာယီဆိုပေမဲ့လည်းအဲ့တခဏနေတဲ့ခဏမှာခိုင်ခန့်ဖို့အရေးကြီးပါတယ်အဆောင်တစ်ခုရဲ့ခိုင်ခန့်ခြင်းကတော့အင်ဂျင်နီယာနဲ့ဆိုင်ပေမဲ့ကျွန်တော်တယောက်ချင်းဆိုင်ရဲ့အတ္တဓာတ်ရဲ့ခိုင်ခန့်ခြင်းကဘာနဲ့ဆိုင်တယ်လဲဆိုရင်သခင်ဘုရားအဖျက်၎င်းတကိုးတော်အရှင်အဖျက်၎င်းခိုင်ခန့်ခြင်းရှိကြလောသခင်ဘုရားတကိုးတော်အရှင်ဒီနှစ်ခုကိုကြည့်တဲ့အခါမှာအထက်ရက်ကလာတာပဲဖြစ်တယ်ကျွန်တော်တို့ရဲ့ခိုင်ခန့်ခြင်းကတကယ်မှန်သောခိုင်ခန့်ခြင်းကကိုယ်နဲ့မဆိုင်ပဲနဲ့ဘုရားသခင်ကပဲလုပ်ပေးတယ်ဆိုတွေ့ရတယ်အဲ့တော့ဘုရားသခင်အပြင်မှာခိုင်ခန့်ခြင်းဖြစ်တယ်ဆိုတာကိုကျွန်တော်တို့နားလည်ရပါတယ်တော့ဘုရားသခင်ကကျွန်တော်တို့ရဲ့ဉာဏ်ပညာကျွန်တော်တို့ရဲ့အသိကျွန်တော်တို့ရဲ့ဥစ္စာပစ္စည်းပန်ဆံမှုကြောင့်ခိုင်ခန့်နေတာမျိုးဘုရားသခင်မလိုချင်ပါဘူးသူ့အပြင်မှာခိုင်ခန့်နေတဲ့အတ္တတော်ကိုဘုရားသခင်ကလိုချင်တာပါလို့ဒါလေးကိုပြောချင်ပါတယ်ဆိုဘာဆက်တွေ့လဲဆိုမာနဤပရိယေတို့ကိုစီတားနိုင်မည်အကြောင်းဖျားသခင်ပြင်ဆင်တော်မူသောလက်နက်စုံကိုဝတ်ဆောင်ကြကုန်အံတို့တွေ့ရတယ်အကြောင်းမူကားငါတို့သည်သွေးသားရှိသောယန္တရုနှင့်ဆိုင်ပြန်တက်လာရကြသည်မဟုတ်အထွတ်မြတ်တို့နှင့်၎င်းအာနာဇတ်တို့နှင့်၎င်းလောကီမှောင်မိုက်နှင့်အစိုးတရားပြုလို့သောမင်းတို့နှင့်၎င်းမှောင်မိုက်နှင့်မိုးကောင်းကင်နှင့်ကျင်လည်သောနတ်ဆိုးတို့နှင့်၎င်းဆိုင်ပြန်တက်လာရကြ၏ထို့ကြောင့်ခေရင်ဆိုးရုပ်သော
นี่ยกาลารู้ไหนสีด้านไหนเด็ดเพี้ยกิสาลงส่งโลกปีสีอยู่ขันยันไหนมีอาจารย์พยาธิเข็มปีนเส้นดอมุดอเล่นนั่งส่งเดี๋ยวจะมาเลยพยาธิเข็มกิสาลงส่งโลกปีสีอยู่ขันยันไหนมีอาจารย์พยาธิเข็มปีนเส้นดอมุดอเดี๋ยวจะมาเลยพยาธิเข็มปีนเส้นดอมุดอเล่นนั่งส่งก็เปล่ามาเลยสอดดีกันเลยอตวิดาชีเดยันดูว่าอตวิดาชีเดตูมหภูลูกพิวาระตนียาเพียงอตวิดาชีเดยันดูเนี่ยเช่นเดียร์นี่ทำหอบเอาครึ่งอันตัดมาทุกทีเพียงจันรู้ลูฮะเนื้อสีเนี่ยมีอย่างเนี่ยอายาบอมาจันรู้ว่ายันดูลูกตีมาตาบาร์เลยเด็กเอร์โอไอ้นักเวกันเนี่ยกันได้นะฮะเนื้อสีเนี่ยมีอย่างเนี่ยนั่งโซลิพิเดตัดส่วนไอ้ดิยาโกสีด้านไหนบวกด้วยจังจะมาว่าเปล่าแต่เลยส่วนขันยาไหนบวกด้วยพยาธิเข็มปีนเส้นเนี่ยเล่นนั่งส่งลูกพิวบาร์เลยสรุปลูกอามยาตัวอันเพียงพยาธิเข็มก็อายุพิวได้พยาธิเข็มก็เมียนาเทยันดูก็เมียนามียาเลยดีลูกพิวลูกยันดูก็ตีนี่มันท้าวพิวอะไรไม่รู้อ่ะดีกากาบาร์เลยส่วนพยาธิเข็มก็เมียนบวกบาร์พัฒนาเถอะอักเข็งเถอะยันดูเถอะเอราวนายเนี่ยพิเศษนายเนี่ยพยายามมีกบบ้าลูกแล้วทีนี้ตีเนี่ยจันโอยังดูที่เอาชิ้นส่วนใหญ่อัตตามาพยายามจะเก็บพิเศษเนี่ยเล่นเนี่ยส่งเลยสีบาร์เลยแต่มาบาร์ด้วยส่วนเอราพยายามจะเก็บพิเศษเราหมดเอาลูกเจ้าบาร์เลยที่ยารีอาลงกับพยายามจะเก็บพิเศษหน้าบาร์นั่นหมายถึงกับบาร์เลยส่วนที่สามที่หัวโตขับบ้านลูกเจ้าบาร์เลยนั่นหมายถึงกับพยายามเช่นปาร์เลมีที่หัวโตยิ่งอุดซากูวุ่นเลยเนี่ยนอกจากกันยิ่งแต่เช่นนี้ฉันเอาเอวงลีเดียกูหอบพี่อันดงกับพี่เซนดงอพี่ดีอุดอชีสกูสุลีเนาะนอกจากกันมันอพี่ขัดตัวมีเจริญนะกูกาตันนั่นตัวยงจีจินดีอุดอล้วงกูละก้องเนาะนอกจากกันเกเรยิ่งดีอุดอตั้งขมังล้วงกูละก้องนอกส่วนจากกันพยาธิขีนักบัตรดีอุดอวุ่นยันดอยด่าสุดอมะสิ่งเหล่านี้เรียกว่าอะไรตัวอย่างว่าอะไรเออคุณได้ยินสิ่งนี้ข้ามาเทศะเผาแม่เช่นยงจีเช่นเอซาร์เอเวนกลิตยาเนาะพี่เรามาเนาะวันนี้เราอีด่าที่เล่นเดือดจังตัวอย่างข้ามาลูกาบ้านเทนต์ตัดเลยส่วนเทศะลูกเราข้ามากูกาเทศะเสียไหมยงจีเช่นลูกเราข้ามากูว่ายงจีเช่นเสียไหมเนาะเผามันเชิงสุดแล้วกูก็เผามายามเอลูกจันทร์รู้ว่าเทมาเลยเด็กเราเอร่ามาบาร์เลยจ้าสามาจีกเรียกว่าพยาธิเข็มปีนเส้นดอมุดอลูกพิวบาร์เลยแต่นี่อาจจะมาสุดถ้ากูเดชามาอู่กูรอยเดชามาเฉยกูยังเผามาเชิงมาอู่พยาธิเข็มยังเผามาเชิงเฉยบาร์เลยลู่ยังเผามาเชิงก็รอฟารีเชฟเฉยบาร์เลยเนาะลู่เรียกอัติมาพิลูกเผามาเชิงเฉยบาร์เลยพยาธิเข็มเชื่อมาเผามาเดือดสุดแล้วก็ลู่ยังเจนเนี่ยมาใส่แม่เนี่ยลู่เจนลู่ว่ามาบาร์เลยพยาธิเข็มยังเผามาเชิงเฉยบาร์เลยลู่ดีลูกพี่ลูกพี่มาสวดอัตชินจะมันลูกลูกพี่รำไม่พูลูกฮะพี่มาสวดอัตชินลูกพี่มาตุพี่ตัวรำอยู่ลูกว่าไม่พูบ่าวแต่แม่พยาธิเข็มอันพี่งาพี่มาเดือดตุดียาวพยาธิเข็มอันพี่อัตวิรอันพี่พี่มาเดือดตุดียาวพี่บาลารูน่าเลยตัวเลยลูกเดียวกะเอริอัตติกะตุกพยาเข็มพี่มาเชนเอมาอัตชินตัวสิเลยแต่แม่จันโนเอราอันน้ำเลยแม่เนี่ยกูพี่มาเอาแม่จูซาร์เลยข้ามากูกูว่าจันโนตัวบียัดทีมีบาร์เลยดาเลวจันโอปัญชาตบุกบาลเออหนึ่งมัดติกะเทศาลูกพิวบาลดีลูกพิวเนี่ยขมาเทศาฮะพยาธิเข็มเทศาพิบาลเลยดีนี่จันโอลูกามากูกาตุมยาวเทศาพ่อเดชินสีเลยตุมยากากูเทศาพ่อเดชินสีเลยเออกูเทศากูว่าเมียงท้าไปเลยเนาะพ่อเจเลยขมาตุมยาเนี่ยกูบอกมาใส่นาจาเลยดีลูกไหมตุมยาเนี่ยเลยกูเทศาพิวเลยยาวจันโอตัวบิลมายงเลยเดชขมาไอ้เทศาพิบเดชินเนี่ยมาเจ้าเนี่ยเจ้ากับเราก็สาพิยาเลยแต่เมื่อคุณพิจารณาเลยกองเงินมีจิมตีตัวเลยงาสกัดทีเลยพยาธิเข็มติดแก่ติดสาชิมพยาพิบาร์เลยมันยืนยันน้องกันละมาจ้องเลยพยาพิบาร์เลยจันทร์สาเรมายอมมาเอาอะไรสักขันยิ่งตกเนี่ยมาไปท่าตัวเลยส่วนลู่ชูลู่ไม่ยอมมาอู้เลยไม่ยอมมาอู้เลยแต่เมื่อตัวลู่ไม่ยอมเป็นเนี่ยเช่นอย่างพยาธิเข็มติดสาโก้ลงมามาเปียเสียนมาอู้มาเปียเสียแต่มาก็ตายวีตีสีเลยลู่ตุยอะไรแต่จังชุดตอนเมื่อส่วน
กูหาเทศาสิบโจซานี่ละตุ้มย้ายท่าเลเทศาเลแท้พยานตะเคียนกูมาท่าเลเทศาจันนรุสินเชียเอาไอ้รอจันนรุยท่าเลเทศาเลจันนรุลงชมมุมเป็นไงมาอูตุ้มย้ายเลจันนรุกูมาท่าเลเทศาเลจันนรุลงชมมุมเป็นไงมาอูอาลงอากาศเดนเอบะทับยิ่งแม่พยานตะเคียนเต็นเนจจันนรุกูมาท่ารามีดานเนชิบิดอมะเนาะท่าเลเทศาฮะกับบ้านเมจิมตีเบนแม่ตะเกียตีบาร์เลยเบโดมาพยองต่อมาไม่พอไอ้ที่พยานักเห็นเนี่ยจะน้องจ่ายมาชี้เลยพยานักเห็นเทศาเราเปียกตัวเราประตูมาเลยลุลุมาหยาบเอาแต่ต้องพยานักเห็นเทศาแต่นี่อาเปียพยานักเห็นจะน้องรู้กูตู้ยเทศาเนี่ยปัสสีทาร์เลยตู้ยมาพยองเลยเนี่ยกระดิ่งเนี่ยจะน้องรู้กูพยานักเห็นปัสสีทาร์เลยสุดากูเสียช้าเสียเจเน่ลูกพยองจะมาเลยส่วนนอตคู่อาบาลเลยส่วนยังเนาะพยองมาเชื่อปารมีดีกว่าเจ้าอุตส่าห์นั่นมันเนี่ยกับพยองมาเชื่อเจ้าเผ่ามาเช่นเดียวยงจีตูเราเปล่าเลยข้ามาอับเย่มันเล่าเตะลูโลจันโรตัวมันยานาเลยจ้ายงจีตูกูอับเย่มันเล่าเตะตูโลจันโรว่านาเลยไหมส่วนใหญ่ล็อกข้ามาประตูกูมายงจีตูโลจันตั้มเสียไม่ชีวะบ่าวเวงานี่เลยจันโรกูน่าท้องนี่เลยเต็งกูลงมีจามาบ่าวแต่เมื่อกาเลยเล่าจ้าบ่าวที่ลูกเปล่าโลจันโรเปล่าโลพูดตรงอาเปล่ามั่วบ่าวไอ้รู้กูก็อาเปียมาเล่าเรื่องงาเผามาเดี๋ยวกูตั้มมาไล่ด่าฮะไอ้ละกูเย่เผามาเช่นเช่นเดียวแต่เนี่ยพี่อังกฤษดู self righteousness ลูกข้อมาเลยทำไมพี่อันเด็กเองงามหัวบลูอัจฉริยะมาป่าเลยตู้เย่เผามาเช่นตู้กูเรื่องงาพี่อันเด็กเองเผามาเช่นเช่นเดียวแต่เนี่ยพี่ being himself ตู้เย่เผื่อเช่นตู้กูก็ตัวจันทร์ลูกกูไปไล่ด่าตู้เย่เผามาเช่นจันทร์ลูกกูเลี้ยอยู่ไล่ด่าไอ้รอจันทร์ลูกกูไปไล่ด่าจันทร์ลูกก็พยายามเพี้ยงมาเชียงยาละพี่บาร์เลยไอ้รอไอ้ละกูนั่งเลยเลยข้ามาไอ้ที่เพี้ยงมาเชียงเนาะพยายามที่เห็น God righteousness พยายามที่เห็นเพี้ยงมาเชียงเนี่ยจันทร์ลูกกูพยายามที่เห็นปัสสีทาร์เลยสัตว์ตัวยาละไอ้ที่เพี้ยงมาเชียงอับเบี้ยเกินเชียงพี่เดออับเบี้ยเกินเชียงเนาะอับเบี้ยเกินเชียงพี่บาร์เลยแล้วเจ้าสโลงาฮะพยายามที่เห็นอับเบี้ยเพี้ยงมาเด็ดพี่บาร์ละงาจู้ซาลูกมั่วบาร์ละพยานตะเคียนอาเปียงาเผ่าแม่ติหลุผิดป่าล่ะลูกน้าเลตอเลยลูกหาอลูโลอตวินไสกะเนพยานตะเคียนอ่ะตู้กูผ่ามาอออัตถရှင်ศีลาเลยอตวินเนกะเนพยานตะเคียนผ่ามาชินเนตู้กูอู้ส่งทวาไปเลยสุดาโกน้าเลยาบาเลยだจังมะลูกดาเลโกจันโรสินจินเยเนชิเสจิเดคมาบาตวยอ่ะเลยสุยเนาะญีตะชินเนชินโนเอวังกลิติยาโกฮอเปียวอันตวงาเปลี่ยนเส้นโนอภิดีหูโดชีสกุสุลีขันยังจ้าเราเราตุยอะไรเอวังกฤษยาพิเศษสโลจันโรพยานตะเคียนเมตตาเราขันธ์ลายาเช่นลุติยาวหามีเกียร์มวยลาปีเรียกมีเกียร์มวยลาปีเรียกบาลีโนเชื่อเบบาดาวงเวนตันเนจายไอ้ที่ปฐมมวยเจงานในลายตุดีอากงลงหาตันเนตีลงบีเอ็นนับไปพี่จ้องตีลงบีเอ็นนับไปทาวระอเป็งเยี่ยวตัวเมลูดีพิบาร์สอไอ้ลูกดิอาลองอ่ะพยานตะเคียนอาจารย์สิแล้วก็บลูนี่เนี่ยยောက်ตัวเลยลูกจิได้อาคามาตะคุรีดอเตียเจ้ามาเอราบาเตียละสอเอวังกลิเตียဖြစ်တယ်เอวังกลิเตียဖြစ်တယ်အဲ့တော့ငါဟာဖျားကင်ရှေ့မှာတန့်ရှင်းတဲ့ဟာငါဟာဖျားသခင်ရှေ့မှာဖြောင်းမတ်တဲ့သူဖြစ်တာဟာဖျားသခင်ကသူ့ရဲ့မိသားစုဝင်အဖြစ်ငါကိုလက်ခံထားတာဟာเอวังกลิเตียเจ้ามาล่ะဒါဆိုเอวังกลิเตียဟာဘာလဲလို့မေးရင်တစ်ကောအခန်းကြီး15အပိုင်ငယ်34မှာအတိအကျတွေ့ရပါတယ်ရှင်ဘောလူလည်းအတိအကျပြောထားတယ်နော်ငါသည်ကိုယ်တိုင်ခံယူသည့်အတိုင်းသင်တော်ဟာရှေးဥစွာအပေးတော်အကြောင်းညာဟုမူကားခရစ်တော်သည်ကျမ်းစာနာသည့်အတိုင်းငါတို့ဖြစ်ကြောင်းအသေးခံတော်မူ၏သင်ကြုံပြီးမှကျမ်းစာနာသည့်အတိုင်း3ရက်မြောက်တော်နေ့မှာထားမြောက်တော်မူ၏လို့တွေ့ရပါတယ်အဲ့တော့ဧဝံဂေလိတရားရဲ့အဓိကပုဂ္ဂိုလ်ဟာခရစ်တော်ကိုယ်တိုင်ဖြစ်ပါတယ်ခရစ်တော်ကိုယ်တိုင်ဖြစ်ပါတယ်အဲ့တော့ဧဝံဂေလိတရားကိုလက်ခံခြင်းခရစ်တော်ကိုလက်ခံခြင်းဖြစ်တယ်ဧဝံဂေလိတရားကိုညင်းပယ်ခြင်းဟာခရစ်တော်ကိုညင်းပယ်ခြင်းဖြစ်ပါတယ်ဆိုတော့ကျွန်တော်တက်တာထဲမှာအမြဲတမ်းဩငါဟာဧဝံဂေလိတရားကြောင့်ဧဝံဂေလိတရားအဖြစ်ခရစ်တော်ဖြစ်ဖြောင်းမှသူဖြစ်ပါလားဘုရားခင်မိသားစုဝင်ဖြစ်ပါလားလို့နားလည်တဲ့လူတစ်ယောက်ကသူ့ရဲ့အသက်တာကိုဧဝံဂေလိတရားကသူ့ကိုလွှမ်းမိုးထားတယ်ဧဝံဂေလိတရားကသူ့ကိုနိုင်ထားတယ်ဖျားရဲ့ comment ချင်းသူ့ကိုနိုင်ထားတဲ့အခါမှာအဲ့ဒါကိုအမြဲတမ်းစင်ကျင်တွေးတွန်းနေတဲ့သူ့ရဲ့အသက်တာမှာအ
အမြဲတမ်းသူကအေးဝင်တရားကိုပြောဖို့ဘုရားရဲ့ကောင်းမြတ်ခြင်းကိုပြောဖို့အတွက်အစဉ်သက်အမြဲတမ်းရှိရဆိုတွေ့ရတယ်။တနည်းအားဖြင့်အဲ့ဒီအေးဝင်တရားကိုဘာနဲ့နှိုင်းထားလဲဆိုပြင်အေးဝင်တရားကိုဟောပြောဖို့ရန်ပြင်ဆင်ခြင်းကိုဘာနဲ့နှိုင်းထားလဲဆိုတော့ခြေစွတ်နဲ့နှိုင်းထားတယ်။ဒါမှတော့ခြေစွတ်လို့ပြောပါတယ်။တကယ်တော့ခြေစွတ်ဆိုတာကခြေနင်းကိုပဲပြောတာပါ။ကျွန်တော်ခြေတော်ကြီးစွတ်ထလိုက်တာဖြစ်ပါတယ်စစ်ဖက်နဲ့တည်းဟာ။အဲ့တော့ဘက်ထရီတစ်လုံးဟာဘာအခုခံမှမရှိပဲနဲ့ဘက်ထရီတစ်လုံးကအားတွေအပြည့်နဲ့ဘက်ထရီတစ်လုံးကမြေကြီးပေါ်မှာဒီတိုင်းထားရင်ကမ္ဘာမြေကြီးက gravity ဆိုတဲ့ဆွဲရရှိတဲ့အတိုင်းအဲ့ဒီမြေဘက်ထရီတွေမှာရှိတဲ့အားတွေကိုကမ္ဘာမြေကြီးကဆွဲဆုပ်သွားပါတယ်ဒါသမလို့ဆွဲအားရှိတဲ့ကမ္ဘာမြေကြီးနဲ့ဘက်ထရီနဲ့ဂျားထဲမှာဘာခံရတယ်လဲဆိုရင်တခုခုခံထားပေးရတယ်နော်ခံထားပေးရပါတယ်အဲ့ဒီကနေ့လည်းချက်တော်ညီညီကုံလာလို့ကဘာကြီးဆိုတဲ့လောကကြီးကဆွဲအားတွေအများကြီးရှိပါတယ်။ယဝတုပစ္စည်းတွေအသွေးသားတက်မတ်စရာတွေအများကြီးနဲ့ကျွန်တော်တို့ကိုဆွဲချနေပါတယ်။နောက်လွဲမားတဲ့ယုံကြည်ချက်တွေခံယူချက်တွေကျွန်တော်တို့အများကြီးဆွဲချနေပါတယ်။အဲ့ဒီကြားလည်းမှကျွန်တော်တို့တကယ်ပဲခံရနိုင်တဲ့အရာဟာအေဝံဂေလိတရားဖြစ်တယ်။အေဝံဂေလိတရားဖြစ်တယ်။နောက်ဒီချိန်မှာကျွန်တော်တို့သူများအကြောင်းကိုယ်အကြောင်းဟိုလူအကြောင်းဒီလူအကြောင်းဟိုဂိုင်းကနအကြောင်းဒီဂိုင်းကနအကြောင်းကျွန်တော်ပြောနေမယ်ဆိုတာတွေးနေမယ်အစားကိုယ်ကဘဝအသက်တဲ့ကိုတကယ်ပို့ဆောင်လာတဲ့အေဝံဂေလိတရားကိုကျွန်တော်ပြောကြမယ်ဆိုရင်ဘလောက်ကောင်းလဲအချိန်ရအရန်နေပါလေဘလောက်ဆက်ပြီးနေရမှာဆိုတာပြောလို့မရဘူးဒါကြောင့်တူချင်းစီတမားတွေရောအိမ်တော်ကြတဲ့သူတွေရောမိသားစုနဲ့ရှိတဲ့သူတွေရောအေဝံဂေလိတရားကိုအဓိကထားပြီးကျွန်တော်အသက်ရှင်ရအောင်ကျွန်တော်အရေးကြီးဆုံးလူတွေရှိ고အမြန်ဆုံးရောက်ရမယ့်အရာကအေဝံဂေလိတရားဖြစ်ပါတယ်ဒီနေ့ကမ္ဘာလောကကြီးမှာရှိတဲ့လူတွေနော်ပူလောင်နေကြတယ်ဝမ်းနည်းနေကြတယ်ကြေကွင်းနေကြတယ်အဲ့ဒီအရာတကယ်အေးမြသွားဖို့အတွက်ထာဝရအငတ်ပြည့်ခြင်းကိုခံစားသွားဖို့ထာဝရညီတဲ့ခြင်းဝမ်းမြောက်ခြင်းကိုခံစားသွားဖို့အထူးကအရေးကြီးဆုံးအရာအေးဝံဂေလိတရားအမြန်ဆုံးရောက်ရှိသွားဖို့ပါဒါကြောင့်ချစ်တော်မိတ်ဆွေသင်နဲ့ကျွန်တော်ရဲ့အသက်တာထဲမှာတချမ်းအရာတွေထက်ဩဘုရားသခင်ငါ့ကိုမနဲ့မိုးလင်းလာနဲ့ဒီနေ့အသက်ရှင်ခြင်းအခွင့်ပေးတာဟာအေးဝံဂေလိတရားကိုဝေငှဖို့ပါလားအဟုတ်ပြီကိုယ်တည်းမသွားနိုင်ရင်လည်းဘာပဲဖြစ်ဖြစ်ဒီနေရာကနေငါအေဝံဂေလိအာဖောင်းတဲ့လူတွေတော်၎င်းကြားတဲ့သူတွေပြောင်းလဲဖို့ဆုတောင်းပေးမယ်ဆိုတဲ့အရာလေးပါဝင်ပေးမယ်တနင်္သလောက်ဆိုတဲ့အရာလေးဝန်တာစိတ်ထားဖို့အင်မတန်အရေးကြီးပါတယ်ဘာဖြစ်လို့ဆရာယုဒတန်အင်မတန်ချမ်းသာတဲ့တိုင်ပြည်ဒီကိုရောက်လာတာလေဘာဖြစ်လို့ဝီလျံကယ်ရီဖရန့်ချိုသမားနဲ့အိန္ဒိယမှာအနစ်နာခံပြီးသွားပြီးတော့မှဘာအတွက်သွားတာလဲဟတ်ဆင်တေးလာတယ်နော်ဘာသာပြန်ထန်တဲ့တုပ်ပြဘာဖြစ်လို့သွားတာလဲအေးဝံဂေလိတရားတွေဖြစ်တယ်အဲ့ဒီအေးဝံဂေလိတရားကလူတရားကိုတကယ်ထာဝရပြောင်းလဲခြင်းကိုဖြစ်စေပါတယ်အဲ့ဒီအေးဝံဂေလိတရားကကျွန်တော်တို့သတ္တရဲ့ခိုင်ခန့်ခြင်းဖြစ်တယ်ဆိုတော့ပြောခြင်းပါတယ်ဆိုတော့နောက်တစ်ခုကဘာလဲဆိုရင်နော်နောက်တစ်ခုကနော်မာနိုက်ပြက်ခက်လက်နဲ့တော့မီးစလက်နဲ့ကိုကတတ်နေတော့ယုံကြည်ခြင်းဒီဥတော်လွှားလို့ပြောပါတယ်လွှားယုံကြည်ခြင်းဆိုယုံကြည်ခြင်းလို့ပြောတဲ့အခါမှာကျွန်တော်ပြောပြခြင်းပါတယ်လူဘက်ကနေစူးစားပြီးယုံကြည်ခြင်းကိုပြောတာမဟုတ်ဘူးတကယ်တော့ကျွန်တော်ရိုးရိုးလေးဝန်ခံဖို့ရှိတယ်ဩငါရဲ့ပင့်ကိုကငါရဲ့အသွေးသားကယုံကြည်ခြင်းဆိုတာမရှိပါလားငါမယုံနိုင်တဲ့လူတယောက်ပါလားလို့နားလည်သွားရင်ငါမှတန်တရားပဲရှိတာပါလားငါရဲ့ဖြစ်ခြင်းကပင်ကိုအမှန်ကနော်တန်တရားပဲတန်တရားကပဲကိုယ်လွှမ်းမိုးနေတယ်အဲ့တော့ငါဟာဘာမှမတတ်နိုင်ဘူးလို့တကယ်တော့အရှင်းမြတ်ကဒါပဲကိုကဘာမှမတတ်နိုင်ဘူးလို့နားထည့်သွားတဲ့အခါမှာဖျားသခင်ကတတ်နိုင်ခြင်းနဲ့စုံနေခြင်းကိုတရားမှတရားမြင်တွေ့သွားတယ်ဝန်ခံသွားတယ်အဲ့ဒါစစ်မှန်တဲ့ယုံကြည်ခြင်းဖြစ်တယ်ယုံကြည်ခြင်းဆိုတာကိုယ့်ဘောမှာလုံးဝအချိန်မပြည့်ဝနဲ့ဖျားဘောမှာပဲယာနှုံးပြည့်အခြေပြုခြင်းဖြစ်တယ်အရာအားလုံးကိုဖျားကပဲတတ်နိုင်တယ်ဆိုတာကိုဝန်ခံလက်ခံတဲ့ခြင်းဟာယုံကြည်ခြင်းပဲဖြစ်ပါတယ်လို့နားလည်စေချင်ပါတယ်ဆိုတော့ blind faith မဖြစ်စေချင်ပါဘူးเนาะတကယ်ဘုရားသခင်ပြင်ဆင်တဲ့ယုံကြည်ခြင်းဖြစ်ပါတယ်လို့เนาะနောက်တစ်ခုကပါလဲဆိုကေတင်ချင်းဒီဟုသောတန်ခမောက်လုံးလို့ပြောပါတယ်เนาะကေတင်ချင်းဒီဟုသောအဓိကလူတယောက်မှာကြည်လိုက်ရင်အထင်ရှားဆုံးမြင်ရတာဟာလူတယောက်နဲ့စကားပြောပြီးလူရက်ကိုကြိလိုက်ပြီးမကတဲ့လူတယောက်ကလည်းအဓိကဘယ်အပိုင်းကိုသူအဓိကထားပြီးတော့မှသွားလဲဆိုရင်ခေါင်းပိုင်းပဲဖြစ်တယ်နော်စကားပြောတယ်ခေါင်းကနေပဲ
จ้าเลยกางงานเลยตุยละกางงานเลยเนาะอันนี้เนี่ยเบื่อตอนนี้เส้นจ้าเลยกางงานเลยเว้ยเออที่กางงานขนาดกูตะโคลงเทนชุดอะไรขนาดกูก็กางกูเทนชุดอะไม่เบาอู้กางงานขนาดกูตะโคลงเทนชุดอะไรไอ้ที่เทนชุดเนี่ยยาวปานเนี่ยนายท่านตุลเกลินยี่เนี่ยนายท่านมาเลยเชื่อตอนนี้สิไอ้ที่เกลินยี่ฮะจนเราบอกว่าตะโคลงด้วยเยจีสงมาบอกว่าตะโคลงกูอุ้งส่องตาเป็นนี่ละกันเกลินยี่มาตาเลี้ยวนั่นเลยสิจันเนี่ยไอ้ที่เกลินยี่อธิกาปกุฮาเลยตะเขียนชุดคนนั้นเพื่อเดทีลูกพ่อเนี่ยขามาเกลินยี่ลูกพ่อเนี่ยขามาวิญญาณเกลินยี่ตะโคเดียวเป็นน้ำเลยสิจันมาวิญญาณเกิดยังไงมาเนี่ยอีดีตรงเสร็จแล้วคริสต์วันเราบังคับได้มาเกิดยังไงแค่ยี่ปีเอร่าก้าอภัยตัวจำลูรู้อภัยที่ก้าไปตัวบีมามาเลยเดี๋ยวตะคุเรียมาก้าวเอาคริสต์อัตตาเรามาเลยนี่สิเนี่ยพี่อาคินจันโลกแค่เกิดเองก็พิจารณาเองก็วันนี้จะเองก็อันเนี้ยนะเกิดยังเป็นนี่เนี่ยสุราโก้สิชาสิจะมาเลยคุณอารมณ์วิญญาณเกิดยังไงคุณอารมณ์ขานาเกิดยังไงบ่เนาะสุราเชื่อบอลูเนาะปอลุตีลาโลท่องแน่มาเนาะชีม้วนในอาคามาพญาทခင်ตื้อโลก็ท่องแน่กันนี่แก่ตินไล่เดเอล่ะขันนาแก่ตินจึงဖြစ်တယ်ไอ้ที่มันต่างกันเนี่ยปอลุโลဟာวิญญาณแก่ตินจึงขันหาပြီးသားဖြစ်ပါတယ်ဒါတော့ချက်တော့မေးဆွေကျွန်တော်ကိုဘုရားကဝิญญาณတစ်ခုတည်းတင်မကဘူးနေ့စနေမြန်အတ္တတံมาလဲเนาะအကျွေတဲကပြဿနာတဲကဒုက္ခတဲကဖြားနာခြင်းတဲကနဲ့ဘုရားသခင်အမြဲတမ်းကဲတင်နေတဲ့ဘုရားဖြစ်တယ်ဆိုတာကိုနားလဲစေခြင်းနဲ့ဣသရလူမျိုးတွေအဲကုတ္တပီကနေထွက်လာတာဟာထွက်လာပြီးတဲ့ဘင်းဟာဘုရားခင်ကဲတင်ခြင်းဖြစ်တယ်လို့အဲ့မှာမရမနာသာပဲနဲ့အေလုံပင်လေကြီးပိတ်တောင်လဲဘုရားခင်ဖွင့်ပေးလိုက်တယ်ဆိုတွေ့ရပါတယ်အဲ့တော့အဲကုတ္တပီကထွက်လာတာကတော့ဝิญญေကဲတင်ခြင်းဖြစ်ပြီးတော့မှအေလုံပင်လေကြီးကိုဘုရားခင်ဖွင့်ပေးလိုက်တာကတော့ဒီကနေ့နဲ့ဆိုင်တဲ့ကဲတင်ခြင်းကိုပြောနေတာပါအဲ့ဒီကဲတင်ခြင်းတော့နေ့တိုင်းဘုရားခင်ကျွန်တော်ကိုကဲတင်ပေးနေတယ်ဆိုတာကိုနားလေပို့ပါလို့အဲ့ဒီကဲနေခြင်းအဓိကပုဂ္ဂိုလ်ဒီလေယေရှုခရစ်တော်ကိုယ်တိုင်ဖြစ်ပါတယ်နောက်ဆုံးတစ်ခုကပါလဲဆိုရင်တော့ဘုရားသခင်နှုတ်ကပတ်တော်ဒီဟုသောဝိညာဉ်တော်ဤဒါနှုတ်ကပတ်တော်ဒါလို့ပြောပါတယ်တောင်းချစ်တော်မေဆွေဒီကနေ့နှုတ်ကပတ်တော်ဟာအင်မတန်မှကျွန်တော်အတွက်အရေးကြီးပါတယ်နော်ဆာလံ139အပိုင်ငယ်49-50မှာကျွန်တော်နဲ့မျောလင့်စရာအကြောင်းကိုတော်ကြီးကြုံနေထားတော်မူသောနှုတ်ကပတ်တော်ကိုအောင်မြင်တော်မူပါဗျာဒိတ်တော်အဖြစ်ကျွန်တော်အသက်ရှင်နေဖြစ်၍ဆင်းရဲကိုခံရစဉ်တွင်ထိုနှုတ်ကပတ်တော်သည်ကျွန်တော်သက်သာစရာအကြောင်းဖြစ်တော်မူ၏လို့ကျမ်းစာမှာတွေ့ရပါတယ်ဒါကြောင့်ကျွန်တော်အတွက်တကယ်သက်သာစရာဟာနှုတ်ကပတ်တော်ပဲဖြစ်ပါတယ်ညီကောင်နှမတို့เนาะအဲ့တော့နှုတ်ကပတ်တော်မှာပါတဲ့အရာတွေအားလုံးကအချိန်ကြီးဖြစ်ပါတယ်လောဆုံးပြပြခြင်းပါတယ်ဆူတောင်းခြင်းတော့မှနှစ်ခွတ်တော့မှပါတဲ့ဆူတောင်းခြင်းဟာမထီရောက်ပါဘူးဒါဝိဟာလောင်လွှဲထဲမှာကြောက်ခဲကိုထည့်ပြီးတော့မှဂေါလိယက်ကိုဖြစ်ပါတယ်လောင်လွှဲကတော့ဆူတောင်းခြင်းကိုပုံဆောင်ပါတယ်ကြောက်ခဲကတော့နှစ်ခွတ်တော့ပုံဆောင်ပါတယ်ဒါကြောင့်မလို့ဆူတောင်းခြင်းအထဲမှာဆူတောင်းခြင်းနဲ့မှနှစ်ခွတ်တော့ဘုရားစကားကိုထည့်ပြီးတော့မှတနည်းအားဖြင့်ဘုရားစကားနဲ့ဘုရားကိုပြန်ပြောခြင်းဖြစ်ပါလေလို့ကြောင့်နှစ်ခွတ်တော့ကျွန်တော်နဲ့အတွက်အင်မတန်မှအရေးကြီးပါတယ်အဲ့တော့တခါလေကျွန်တော်တို့အိမ်မှာဟင်းကောင်းတဲ့နေ့ရှိမယ်တခါလေဆံကောင်းတဲ့နေ့ရှိမယ်ဆံမကောင်းတဲ့နေ့လည်းရှိမယ်အဲ့တော့ကျွန်တော်ထမင်းခိုင်းလောက်မစားရတဲ့အချိန်ဒီနေ့ဘိုင်းမပြည့်ဘူးကွာလို့ပြောတဲ့အချိန်မှာကျွန်တော်တို့အင်မတန်မှစိတ်ပြတ်တယ်တချို့ရဆိုထမင်းစားလည်းမနေနိုင်တဲ့လူတွေရှိတယ်ခြေလက်တွေတုန်လာတာရှိအဲ့တော့ဒါခန္ဓာကိုယ်အတွက်ဝိညာဉ်ရေးအတွက်နှုတ်ပတ်တော်ဟာလည်းပို့ပြီးအရေးကြီးပါတယ်အဲ့တော့ချက်တော်မိတ်ဆွေနှစ်ခွတ်တော်ကကျွန်တော်တို့ကိုအမြဲတမ်းလမ်းပြပေးနေတယ်အဲ့တော့တခုတော့ရှိပါတယ်ဆလံ139ကိုအငယ်105မှာနှစ်ခွတ်တော်သည်အကျွန်ုပ်အခြေရှိမှာမီးခွက်ဖြစ်ကျွန်ုပ်လမ်းခီကိုလင်းစေတယ်လို့ပြောပါတယ်နှစ်ခွတ်တော်ကိုမာဂျူရီမီးနဲ့မနှိုင်းထားရင်လည်းဘာဖြစ်လို့မီးခွက်နဲ့နှိုင်းထားတာလဲစဉ်းစားစရာပဲအဲ့တော့လူတယောက်ကမီးခွက်ကိုကန်ပြီးလမ်းလျှောက်တဲ့အခါမှာတေချာတာကအဲ့ဒီမီးခွက်လေးဟာခိုးအဝေးကြီးထိတလန်းလုံးကြီးစာမလင်းရင်တောင်မှခြေတလန်းစာတော့ကောင်းကောင်းလင်းမှသေးကြပါတယ်ဒါမှအဲ့ဒီမီးခွက်ကသူနဲ့အတူရှိနေတဲ့အတွက်ကြောင့်ခြေတလန်းလမ်းတိုင်းနောက်တလန်းတွက်ကအလိုလိုပါပါပြီးပါပြီဒါကြောင့်နှုတ်ပတ်တော်နဲ့သွားတဲ့လူတယောက်ရဲ့အသက်တာမှာဖျားခင်လို့တော့အကုန်စင်ကြီးနားမလည်ရင်တောင်မှ
พยาธิกันชิดแล้วตอนนี้ตัวกูอเมริกันกังก์เลี้ยบีเลี้ยบยาไปต่อมาบ้านเราเจ้าเจ้ามาเลยดีเล่นส่งเรื่องจีเรียกมาคุณน่ะเจ้าเราจะมาเจ้าเจ้ามาเลยกูไปกับพี่เสียงเลยกูว่าติดสารสิ่งช่วยได้ไหมกูว่าพี่ไม่ช่วยได้ไหมหรือไม่คุ้มเพื่อนเลยดีพี่ไม่ชินเลยดีติดสารเลยดียงยี่เจนเลยดีเกลี่ยเจนเลยดีเอวินกี่ดีอะไรอักงลงฮะกูไปกันเนี่ยช่วยได้ไหมเลี้ยบยูได้แต่คุ้มมาไม่คุ้มเพื่อนเลยอักงลงฮะพยาธิกันพี่เสียงไปละพี่เด็กแต่นี่ยามเช่นพยานตะเคียนตู้เย็บติดสันเนี่ยจันโอ้ตะโกลงปัสสีทาร์เลยจันโอ้เย็บพิชเช่อากงลงปัสสีทาร์เลยตู้เย็บช่องมาเช่นเนี่ยจันโอ้กูปัสสีทาร์เลยแต่ยังไม่บุญเนาะแต่ตั้งไม่บุญเนาะทาวน่าปัสสีทาร์ละเออแต่นี่ยามเช่นจอมเอซูตู้พยานตะเคียนกูแรงกว่าตู้เย็บพิชเช่ตู้กูแรงกว่าจันโอ้บุญว่าตะโกลงกูปัสสีตู้ตามวันอยู่ทาร์ละพี่เด้อเออพยานเก่งกูแรงแต่เนี่ยจันโอ้กูอัลลูตามวันอยู่ทาร์เลยปัสสีทาร์เลยส่วนยังจันโอ้บ้ามาเจ้าเสียไม่ชีรอบาบูดีกันเองเนาะมานายเนาะมานายเล่นเนี่ยสองกูซีด้านไหนบ่ได้หรือเจอได้แค่มามานายกูเว้ยมีบีร์มาเจ้าอยู่ในบ่มาหกเพนเนี่ยพยานตะเคียนมาตาจีเนี่ยพยานตะเคียนกูเอกาจีกูมีน้อยได้แค่มาดาริยาจันโอรู้จับผู้ลงมาหกดอกบาบูจอมันซีเนี่ยมาป้าบาบูดีนี่อารมณ์เจ้าจะมาเลยพยานตะเคียนเต็มเนี่ยจันโอรู้เปลี่ยนเส้นไปเลยไอ้สกัลลงนี่ทับเจ้าจะมาเลยพยานตะเคียนเปลี่ยนเส้นดำหมดเลยเนี่ยสมมุติเอาบาร์เลยแล้วทศน์เลยพยานไม่ผิดเลยยงจีเจนเลยพยานไม่ผิดเลยนักวัดดอเลยพยานไม่ผิดเลยเกดินีพยานอาลงหาพยานไม่ผิดเลยแล้วพยานตะเคียนตู้เย็ทศน์ตู้เย็ยงจีเจนตู้เย็พยองมาเจนตู้เย็สกานเลยจงรู้กูปัสสีพิโรมาขันขันสวาปูสองเป็นนี่เลยสุนักกูสิชาบาเอราส่วนใหญ่จะนรกมันเล็บยานี่ดีอาลงตะเคียนพยานี่ที่วามยาวสั้นสับปิโรมาอัตเชียนตัวไหนไม่สุราโกนี่ด้านในวิงาเจมาเลยจิตุเดมาเลยอาลงก็เลยอายันตรียาวาเลยพระสลับพยานามาปองชีวาสิจันโอขณะเลยจันโอสุดดังสกายาเนาะเชียร์เนี่ยมาจันโอดูดีกว่าเกาหลีงงยาวอัตเชียนก็มีตัวพับพยากรุกจิตุเดมาอีนามารดีกับพระเสสจิมยาเยมิงลาชีบายทีนี้ตัวกรุจิตุกุชิมามาเลยพระก็ทีนี้นี่ได้มาจนเราเข้าใจจงยาบาร์เลยพิจารณาเลยตุยยาบาร์เลยตะขาลีเจ้าเนี่ยเจ้าอักขันมันเต็มเลยวิพังขันอะไรเกี่ยขันตุยบาร์เลยทีข้ามาจนเราลูกก็ต้องมีนั่นบาร์เลยทีนี้แต่มาจ้างสายตาลีฮะทีก็มีอะไรไปมาคุปเนี่ยไม่มีอะไรนั่นสูบเงินสูรีเลวยาพิจารณาแต่ถ้ามาลูกตาลีจันลูกเวมาชิมาเลยขนาดเมื่อสิมันมีอะไรไหมแต่แกขันขันเนี่ยพยานตะขี้เนี่ยเป็นเส้นปีเลยไอ้ยาทีนี้จันโอ้น้าเลยขันซ่าตัวจงเจ๊ซูก็ชิมาบาร์เลยทีนี้พี่อาตะเคียนก็เนี่ยดูสิเลยตู้เย็ดติดสันเนี่ยก็กูปัสสีทาร์เลยพี่อาตะเคียนก็เนี่ยดูสิเลยตู้เย็ดเกดินเนี่ยก็กูปัสสีทาร์เลยตู้เย็ดพยองมาชินเนี่ยก็ปัสสีทาร์เลยตู้เย็ดกระดีดอ่อนนกปะโดนเนี่ยก็กูปัสสีทาร์เลยสุดเลยสิชามูเนี่ยอัตเชียนพี่ละมะยันดูก็เมียนาเทกวยกามาซาร์เลยเอาไหนตัวพี่เด็ดพี่อาตะเคียนก็ปูบีก็มีแต่เด็กตัวเด็กสิ่งชั่งเด็กตัวเด็กพิเศษบ่กูรอดีเนี่ยพี่เอาเรื่องสกัดเว้ยจีสุดก็ชิมามาเลยอะมูยาขัดใจอาลูกฮะกูรอพี่เรื่องจีสุดก็พิเศษสาววันขันเลยปูสังเดิมตัวปูสังเลยเดิมตัวสบีปูสังตัวมันพิเศษตัวจีสุดก็ชิคริสต์เยซูเย่มีตัวนามาก็มีพี่เรื่องชิมาสุดตัวสกัดอันนั้นจาวาเลยพับเชียอาเมน